ܩܬܠܢ ܬܠܦܘܢ ܡܕܝܢܐ ܠܗ، ܡܝܩܪܐ ܥܙܝܙ ܩܠܝܟ. ܪܡܫܐ ܒܪܝܟܐ ܡܝܩܪܐ ܥܙܝܙ ܩܠܝܟܘܓܠܘ. ܪܡܫܐ ܒܪܝܟܐ ܡܠܦܢܐ ܝܘܣܦ. ܒܫܝܢܐ ܒܫܠܡܐ ܘܐܘ ܩܠܐ ܕܦܪܣ ܚܙܘܐ ܕܩܘܕܪܐ ܕܡܢܩܨܬ ܠܗ ܓܠܒܐ ܟܡܦܨܚܝܢܐ. ܦܩܘܕ. على عيني. ܦܩܘܕ ܡܝܩܪܐ ܥܙܝܙ. ܒܪܟ ܡܪܝ ܐܒܘܢܐ. ܐܠܗܐ ܡܒܪܟ. ܘܐܒܘܢܐ ܕܝܪܝܐ ܨܘܡܐ ܘܡܠܦܢܐ ܝܗܘܐ. ܡܝܩܪܐ ܥܙܝܙ، ܡܪ ܗܘܐ ܠܝ، ܛܠܒ ܗܘܐ ܠܝ ܕܡܢܚܬܬ ܐܘ ܩܠܐ ܕܦܪܣ ܚܙܘܐ ܐܘ ܗܐ ܕܙܘܟܝܐ ܠܝ ܩܝܠܝܬܐ ܚܪܝܬܐ ܕܡܫܓܠܬ. ܓܡܘܠܝܬܐ، ܡܩܛܥ ܠܝ ܒܚܕܐ ܢܩܠܐ. ܐܝ. ܟܘܒܢܐ ܫܠܡܐ ܐܝܩܪܐ ܠܘ ܣܬܘܕܝܘ ܕܣܘܪܝܐ TV. ܘܩܬܠܝ ܐܝܩܪܐ ܓܠܒܐ ܪܒܐ ܥܡ ܐܒܘܢܐ ܕܝܪܝܐ ܨܘܡܐ. ܫܘܐܠܐ ܩܬܠܟ ܡܝܩܪܐ ܥܙܝܙ، ܫܘܐܠܐ. ܫܘܐܠܐ، ܐܒܘܢܐ ܕܝܪܝܐ ܕܣܡ ܠܗ ܪܘܚܐ ܦܕܟܪ ܠܝ ܥܕܬܐ ܣܘܪܝܝܬܐ. ܘܩܬܠܢ ܫܘܒܗܪܐ ܓܠܒܐ ܐܒܐ، ܘܕܗܘܠܗ ܐܕܠܠܝܐ ܡܚܘܠܗ ܕܗܘܠܗ ܒܗܪܐ ܠܕܒܘܒܬܐ ܕܣܘܪܝܝܐ ܟܠܗ، ܘܕܝܠܢܝܬ ܕܥܘܪܢܣܝܐ. ܟܢܫܩܝܢܐ ܐܝܕܗ، ܘܟܘܒܝܢܐ ܠܗ ܥܘܡܪܐ ܝܪܝܟܐ، ܘܚܝ̈ܐ ܒܣܝܡ̈ܐ. ܘܫܠܡܐ ܐܝܩܪܐ ܣܘܪܝܐ TV. ܬܘܕܝ ܠܘܟܬܘ ܫܝܢܐ ܡܝܩܪܐ ܥܙܝܙ. ܘܠܠܝܐ ܕܢܝܘܚܐ. ܠܠܝܐ ܛܒܐ، ܠܠܝܐ ܕܢܝܘܚܐ ܡܝܩܪܐ ܐܒܠܚܕ ܡܠܟܐ ܡܪܘܓܐ. ܡܝܩܪܐ ܐܒܠܚܕ. ܒܪܝܟ ܪܡܫܐ. ܒܪܝܟ ܘܒܪܝܟ. ܒܪܟ ܡܪܝ. ܐܠܗܐ ܡܒܪܟ ܫܠܡܐ. ܒܫܪܪܐ ܩܬܠܢ ܬܪܝ ܫܘܐܠ̈ܐ ܗܪܟܐ. ܦܩܘܕ. ܐܒܘܢ ܕܝܪܝܐ، ܐܝܠܢ ܗܬ ܚܕ ܟܡܝ ܚܕ ܐܝܙܓܕܐ ܗܬ ܐܕܝ ܡܥܘܠܐ ܘܠܟܡ ܫܡܫܬ ܒܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܒܣ ܐܝܠܢ ܚܕ ܐܝܙܓܕܐ ܗܬ ܒܝ ܥܕܬܐ ܩܬܘܠܝܩܝܬܐ. ܐܘ ܫܘܐܠܐ ܕܝ ܐܘ ܩܕܡܝܐ ܥܠ ܐܘ ܨܠܝܒܐ ܕܟܛܥܢܬ ܠܗ، ܟܡܢܐ ܟܕܥܬ ܛܘܡܝܢܢ ܣܬܐ، ܐܢܘ ܐܘ ܨܠܝܒܢܐ ܝܐ ܣܩܝܐ ܓܒܢ ܟܡܢܐ ܒܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܐܘ ܨܠܝܒܐ ܕܟܬܝܐ ܐܘ ܓܘܫܡܐ ܕܡܫܝܚܐ ܐܠܗ ܟܡܢܐ ܝܐ ܣܩܝܐ ܓܒܢ ܒܝ ܥܕܬܐ ܣܘܪܝܝܬܐ، ܟܘܒܢܐ ܕܒܬ ܠܝ ܐܘܦܘܢܝܐ ܐܝܟ ܣܘܪܝܝܐ، ܐܝܟ ܦܪܨܘܦܐ ܩܢܘܡܐ ܣܘܪܝܝܐ، ܐܢ ܟܕܥܬ. ܐܘ ܫܘܐܠܐ ܕܬܪܝ، ܟܡܢܐ ܐܝ ܗܝܡܢܘܬܐ ܒܠܚܘܕܐ ܐܘ ܐܝ ܬܘܕܝܬܐ ܒܠܚܘܕܐ ܠܝ ܡܟܦܝܐ ܕܢܛܪܐ ܐܒܢܬܝܕܢ ܐܥܠܝ ܡܝܕܢ ܐܕܝܘܡܐ. ܠܐܙܡ ܗܘܐ ܐܫܡܐ ܪܚܫܐ ܡܬܢܝܐ، ܪܚܫܐ، ܝܥܢܝ، ܟܡܝ ܕܥܒܪܝ ܝܘܚܐ ܒܘ ܐܕܡܐ، ܕܗܘܢ ܛܥܢܢ̈ܐ ܥܠ ܪܘܚܝܐ، طبعا ܡܝܕܢܐ ܟܘܬܐ ܡܘ ܒܒܐ، ܡܝ ܝܡܐ، ܡܘ ܡܚܕܪܐ ܕܚܕܪܝܐ. نعم. ܘܟܘܒܢܐ ܕܒܬܠܢ ܐܫܡܐ ܩܦܝܨܐܝܬ، ܩܝ ܐܙܘܟܝܐ ܠܝ ܥܕܬܐ ܩܬܘܠܝܩܝܬܐ. ܘܗܢܐ ܡܕܐ ܟܡܢܐ ܕܝܠܢܝܐ، ܒܣ ܐܢ ܕܒܥܬ ܡܦܢܬ ܬܘܕܝ ܐܠܘܟ، ܒܪܟ ܡܪܝ، ܬܘܕܝ ܡܝܩܪܐ ܝܘܣܦ. ܬܘܕܝ ܐܠܘܟ ܣܬܢܐ ܡܝܩܪܐ ܐܒܠܚܕ ܡܠܟܐ ܡܪܘܓܐ. ܨܠܝܒܐ ܐܘܙ ܥܡܝܢܐ ܝܘ ܒܘ ܬܠܦܘܢ. ܡܝܩܪܐ ܨܠܝܒܐ. ܡܝܩܪܐ ܨܠܝܒܐ، ܪܡܫܐ ܒܪܝܟܐ. ܒܪܝܟ ܪܡܫܐ. ܒܪܝܟ ܘܒܪܝܟ. ܐܘ ܨܠܝܒܐ، ܒܡܘܪܕ ܡܪܟܐ ܡܨܪ ܟܡ ܬܠܦܢܘ ܟܡܢܐ ܠܟܘ ܒܪܝܟ ܪܡܫܐ ܘܒܪܟ ܡܪܝ. ܟܡܝܢܐ ܠܗ ܒܫܝܢܐ ܘܒܫܠܡܐ ܠܘ ܐܒܘܢܐ ܕܝܪܝܐ ܕܐܬܝ ܠܣܘܝܕ. ܘܦܨܝܚܝܢܐ ܒܚܙܝܬܝܕܗ، ܘܟܡܬܗܢܝܢܐ ܠܗ ܕܟܬܝܐ ܟܫܝܪܐ، ܘܩܬܠܢ ܫܘܒܗܪܐ ܐܒܐ ܕܩܘܡ ܠܢ ܐܘܟܐ ܦܝܪ̈ܐ، ܢܗܝܪ̈ܐ، ܛܒ̈ܐ ܒܝ ܥܕܬܝܕܢ، ܒܝ ܡܪܕܘܬܝܕܢ ܘܒܝ ܬܘܕܝܬܝܕܢ. ܩܬܠܝ ܐܢܐ ܫܘܐܠܐ ܠܘ ܐܒܘܢܐ، ܟܘܒܢܐ ܕܡܢܐ ܠܗ ܐܘ ܐܒܘܢܐ، ܩܬܠܗ علاقات ܐܣܘܪ̈ܐ ܥܡ ܐܝ ܦܛܪܝܪܟܘܬܐ ܐܘ ܠܐ؟ نعم. ܘܟܛܠܒܢܐ ܣܝܢܐ ܩܐ ܚܪܬܐ، ܟܘܒܢܐ ܕܡܣܬ ܐܢܐ ܣܘܪ̈ܝܕܐ ܥܡ ܐܝ ܥܕܬܐ ܣܘܪܝܝܬܐ ܗܫ ܙܬ ܡܘܚܐ. ܘܟܒܥܝܢܐ ܕܡܘܠܦ ܝܘܠܘܦܐ ܒܠܟܝܩܐ. ܟܒܥܬ ܒܝ ܥܕܬܐ ܘܟܒܥܬ ܒܡܕܪܫܬܐ، private. ܘܟܡܝܢܐ ܠܗ ܬܘܕܝ ܓܠܒܐ، ܘܟܡܦܨܚܝܢܐ ܟܠ ܢܩܐ ܕܚܘܙܝܢܐ ܠܗ. ܘܟܛܠܒܝܢܐ ܠܟܘ ܚܝ̈ܐ ܒܣܝܡ̈ܐ، ܬܘܕܝ ܣܘܪܝܐ TV. ܪܡܫܐ ܒܪܝܟܐ، ܬܘܕܝ ܠܘ ܬܠܦܘܢܬܟܘ ܡܝܩܪܐ ܨܠܝܒܐ. ܟܡܫܐܠܝܢܐ ܠܗ ܐܫܘܐܠܢܝ. ܬܠܦܘܢ ܚܪܢܐ ܡܕܝܢܐ ܘܒܬܪ ܟܡܢܐ ܒܕܝܢܐ ܒܦܘܢܐ ܝܐ ܐܒܘܢܐ ܬܠܦܘܢܐ ܠܟܠܢ. ܡܝܩܪܐ ܥܝܣܐ ܚܢܐ. ܡܝܩܪܐ ܥܝܣܐ. ܡܝܩܪܐ ܥܝܣܐ ܚܢܐ. ܐܒܘܢܐ ܕܝܪܝܐ. ܦܩܘܕ ܡܝܩܪܐ ܥܝܣܐ، ܟܫܡܥܝܢܐ ܠܟܘ. ܕܬܘܕܝ ܠܟܗܢܐ ܗܘܟܐ ܕܟܡܓܓܠ ܕܠܐ ܟܦܪܩ ܐܝ ܡܫܝܚܝܘܬܐ ܡ ܚܙܙܐ ܕܟܠܗ ܡܫܝܚܝܘܬܐ. ܬܪܘ ܐܟ ܟܗܢ̈ܐ ܟܠܗ ܡܨܝܬܝ ܥܠ شخص ܗܘܟܐ ܕܟܬܝܐ ܟܗܢܐ ܘܕܠܐ ܟܦܪܫ ܐܝ ܡܫܝܚܝܘܬܐ ܡ ܚܙܙܐ ܬܘܕܝ ܝܠܗ. ܘܗܢܝ ܕܟܕܒܠܗ ܟܡܫܝܠܝ ܡܝܢܐ ܥܠ ܐܝ ܗܝܡܢܘܬܐ ܕܐܝ ܡܫܝܚܝܘܬܐ، ܟܡܬܝܩܢܐ ܠܐ ܬܝܐ غلبة ܒܘ ܕܪܒܐ، ܐܝ ܡܫܝܚܝܘܬܐ ܟܠܗ ܚܝܐ ܘܬܘܕܝ ܠܗܝܡܢܘܬܐ ܗܘܟܐ، ܬܪܘ ܗܘܟܐ ܪܚܡܝ ܚܙܙܐ ܐܟ ܟܗܢ̈ܐ، ܠܐ ܡܥܢܬܝ ܡ ܚܙܙܐ ܐܝ ܡܫܝܚܝܘܬܐ ܟܕܩܝܡܐ. ܐܘ ܢܝܫܬܓܠܝܕܝ ܗܬܐ ܝܐ، ܘܬܘܕܝ غلبة ܐܠܘܟ ܚܒܪܐ ܝܘܣܦ، ܘܫܠܡܐ ܘܐܝܩܪܐ ܠܘ ܕܝܪܝܐ ܢܫܩܢܐ ܐܝܕܐ. ܬܘܕܝ، ܬܘܕܝ ܠܘܟ. ܐܒܘܢܐ ܡܕܘܡܝܢܐ ܒܫܘܠܐ ܟܬܘ ܡܝܩܪܐ ܐܒܠܚܕ ܡܠܟܐ ܡܪܘܓܝ ܐܘܡܪ، ܐܘܡܝܕܐ ܕܟܘܕܥܢܐ ܝܣܩ ܝܘ ܡܢܝܥܐ ܝܘ ܕܡܛܥܢ ܨܠܝܒܐ ܕܟܝܬܘ ܐܘ ܓܘܫܡܐ ܕܡܫܝܚܐ ܪܫܝܡܐ ܥܠܗ. ܡܝܡܐ ܗܘܝ ܝܣܩ. ܠܡܣܡ ܠܗ ܝܣܩ. ܐܝܢܐ ܩܕ ܟܚܙܝܢܐ ܡܫܝܚܐ ܥܠ ܐܘ ܩܝܣܐ، حقيقة ܟܡܦܬܟܪܝܢܐ ܐܝ ܕܪܒܐ ܟܬܝܘ ܫܪܪܐ. ܐܝ ܕܪܒܐ ܒܠܐ. ܘܕܠܘܝܐ ܗܢܘ ܥܠܗ، ܕܠܘܝܐ ܡܫܝܚܐ ܥܠܗ، ܝܥܢܝ ܟܘܐ X. ܗܢܘ ܒܠܓܝܟܐ ܟܝܒܘܟ ܛܥܢܬ ܠܗ ܐܕܝܘܡ ܐܒܘܢܐ؟ معلوم. ܠܐ ܬܝܘ ܝܣܩ؟ ܠܐ، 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 ܒܟܠ شيء. ܠܪܘܠ ܒܫܘܩܘ؟ ܒܫܘܩܘ، ܒܟܠ أبدا. ܐܝܢܐ ܩܕ ܟܘܝ ميتين ܟܬܘ ܗܢܘ، دايما ܥܡܝܘܟ. ܥܡܘܟ ܝܘ. ܐܝ، دايما. ܟܝܒܘܟ ܡܟܪܚܬ. أبدا، ܢܫܠܩܘ ܕܡܠ. ܡܫܝܘܐ ܠܗ ܫܘܠܐ ܚܪܢܐ ܐܘܡܪ، ܠܐ ܟܡܟܦܝܘ ܒܣ ܚܕܘ ܡܕܐ ܕܗܬܘ ܡܪܚܘ ܐܝ ܗܝܡܢܘܬܐ ܒܠܚܘܕܐ، ܟܐܡܪ ܥܓܒܐ ܐܝ ܐܘܡܬܢܝܘܬܐ. ܝܥܢܝ ܚܕ ܗܘܐ ܐܘܡܬܢܝܐ ܕܝܕܥ ܪܘܚܗ ܝܥܢܝ ܡܢ ܝܘ. ܗܬܐ ܚܒܪܐ ܝܘ، ܐܝ، مهم ܝܘ. ܚܕ لازم ܗܘܐ ܐܘܡܬܢܝܐ. ܐܘܡܬܢܝܐ، ܗܬܐ مهم ܝܬܐ. ܡܢ ܝܘ ܐܘ ܚܒܪܐ ܕܘ ܐܘܡܬܢܝܐ ܠܫܢܝܟܘ ܐܒܘܢܐ؟ مثلا، ܚܕܘܕܐ ܐܝܘܕܘܝܐ، ܟܡܥܘܢܝ ܚܕܘܕܐ. ܐܢܐ ܐܪܡܢܘܝܐ، ܟܡܥܘܢܝ ܚܕܘܕܐ. ܐܣܘܪܝܐ، لازم ܕܡܥܘܢܝ ܚܕܘܕܐ. ܠܐ ܟܡܥܘܢܝ ܚܕܘܕܐ؟ ܫܡܢܬܘ، ܐܕܝܘܡ تلفزيونات ܚܘ لازم ܕܡܥܘܢܝ ܠܗ. ܘܐܠܐ ܠܐ ܩܕܪܬܘ ܕܡܕܘܡܬܘ. ܗܬܐ ܐܘܡܬܢܝܘܬ غلب مهم ܝܬܐ ܚܘ. ܟܬܘ ܫܘܠܐ ܕܡܝܩܪܐ ܥܡܢܘܝܠ ܦܘܠܝ، ܐܘܡܪ ܟܘܬܒ ܦܘܠܝ ܒ99 ܫܡܥܝ ܗܘܐ ܐܝܢܐ ܒܘ ܪܕܝܘ ܓܒܘܟ، ܝܘܠܘܦܐ ܗܘܐ ܟܡܚܘܐ ܒܐܣܛܢܒܘܠ، ܐܝܢܐ ܩܕ ܢܚܝܬܝ ܗܘܐ ܠܘ ܣܗܪܐ. ܟܡܫܝܠ ܡܢ ܝܘ ܐܝ ܚܙܝܬܝܕܘܟ ܥܠ ܐܝ ܕܥܬܐ ܕܟܬܝܘ positive، ܝܥܢܝ ܐܘ علم ܘܐܝ ܬܘܕܝܬܐ. مشكل ܟܘܢ intégration ܥܡ ܚܕܘܕܐ، ܟܬܐ علاقة ܥܡ ܚܕܘܕܐ، ܟܝܒܗ ܚܣܘ ܝܡܐ intégration ܥܡ ܚܕܘܕܐ، لأن ܐܘ علم ܟܐܡܪ ܡܕܐ ܘܐܝ ܬܘܕܝܬܐ ܟܡܐ ܡܕܐ. ܐܬܐ، ܐܠܗܐ ܡܒܪܟ ܥܠܗ، ܦܘܠܝ، ܐܝ، ܐܘܡܝܕ ܟܐܡܪ. ܐܬܝ ܠܒܘܠܘܟ؟ ܐܝ، ܐܘܡܝܕ ܟܐܡܪ ܫܪܘܠܗ، ܒܣ ܐܕܝܘܡ ܓܠܝܠܝܘ ܟܐܡܪ ܒܪܝܬܐ ܓܢܕܪܬܐ ܝܘ. ܒܣ ܠܡܢܐ ܡܘܠܦ ܠܗ ܓܠܝܠܝܘ، ܠܐܝ ܥܕܬܐ ܡܘܠܦ ܠܗ. ܐܘ علم ܘܐܝ ܬܘܕܝܬܐ ܘܐܝ ܥܕܬܐ لازم ܗܘܢ ܥܡ ܚܕܘܕܐ، parallèle. ܒܣ ܐܝ ܥܕܬܐ ܡܩܛܥ ܠܗ ܣܬܝ. ܠܐ، ܟܬܘܐ ܐܘ ܦܦܐ ܗܢܝܕܐ ܝܗܘܐ، ܐܥܡܐ ܝܗܘܐ، ܐܘ ܚܒܪܝܕܐ ܝܗܘܐ. ܐܘ ܚܒܪܝܕܐ ܝܗܘܐ. ܐܘ ܚܒܪܝܕܐ ܝܗܘܐ، ܠܐ، ܠܐ ܩܛܝܠ ܠܗ. ܓܠܝܠܝܘ ܠܐ ܩܛܝܠ. ܒܣ ܐܝ ܥܕܬܐ غلبة ܡܘܠܦ ܠܗ عالمين غلبة، ܒܬܪ ܣܡܥ ܠܗ مسألة ܚܝܢܬܝ ܪܒܬܐ. ܒܣ ܐܘ علم ܘܐܝ ܬܘܕܝܬܐ ܟܝܒܢ ܡܠܚܝ ܥܡ ܚܕܘܕܐ؟ معلوم. ܐܝ. ܒܣ ܐܘ علم ܟܐܡܪ ܫܒܩܘܢܐ غلبة ܥܡ ܟܠ ܐܝܩܪܐ ܠܟܗܢܘܬܬܟܘ، ܠܝܘܠܦܢܬܟܘ ܟܡܝ ܡܘ ܡܝܡܘܢ ܝܘ. ܒܣ ܐܘ ܕܐܝ ܬܘܕܝܬܐ ܟܡܐ ܠܐܠܗܐ ܚܠܩ ܠܗ. ܚܘܪ، ܡܫܝܚܐ ܟܐܡܪ ܐܢܐ ܐܘ ܢܘܗܪܐ ܕܘ علما. ܐܝ ܡܫܝܚܝܘܬܐ ܡܘܠܦ ܠܗ عالمين ܐܢܝ. ܗܢܝ ܕܟܘܙܗܢ ܡܦܩܐ ܡܝܕܘܢܐ ܟܠܗ، ܕܠܐ ܝܗܘܐ ܡܫܝܚܝܘܬܐ، ܠܐ ܩܕܪܝ ܗܘܘ ܝܠܦܝ ܗܘܘ ܬܘ ܡܕܐ، ܠܐ ܩܕܪܝ ܗܘܘ ܕܡܝ ܗܘܘ ܬܘ ܡܕܐ. ܗܝ ܠܐܝ ܥܕܬܐ، ܠܐܝ ܡܫܝܚܝܘܬܐ ܡܘܠܦ ܠܗ عالمين ܐܢܝ ܟܠܗ. ܕܠܐ ܗܘܐ ܡܫܝܚܝܘܬܐ، ܠܐ ܩܕܪܝ ܗܘܘ، ܠܐ ܟܬܒܝ ܗܘܘ ܘܠܐ ܩܪܢ ܗܘܘ. ܐܡܐ مكاتب، ܐܢ université، ܟܠܗ ܠܐܝ ܡܫܝܚܝܘܬܐ ܣܝܡܝ ܠܗ. ܐܬܝ ܠܢ ܫܘܠܐ ܡܢ ܡܝܩܪܐ ܨܠܝܒܐ ܐܘܙ ܟܐܡܪ، ܟܬܠܘܟ ܐܣܘܪ̈ܐ ܥܡ ܐܝ ܦܛܪܝܪܟܘܬܐ ܕܝ ܥܕܬܐ ܣܘܪܝܝܬܐ ܘܡܢ ܐܣܘܪ̈ܐ؟ ܫܦܝܪ، معلوم ܝܢܐ ܩܐ ܕܘܒܥܢܐ ܟܘܙܝ ܓܒܘ ܦܛܪܝܪܟܐ ܚܙܐ ܠܘܟ ܒܣ، ܟܬܘܐ ܚܘܣܪܬܐ ܥܡ ܚܕܘܕܐ. ܚܕܘܕܐ، ܘܟܝܒܝ ܣܬܐ ܕܡܥܘܢܐ ܩܐ ܕܗܘܐ ܠܗ، ܟܝܒܝ ܣܬܐ ܕܡܥܘܢܐ ܣܬܐ أبدا ܒܟܠ ܡܕܐ ܐܢܐ غلبة ܒܣܝܡܐ ܥܡ ܦܛܪܝܪܟܐ. ܘܐܡܐ ܚܣܝܐ ܐܪܬܘܕܘܟܣ ܟܠܗ ܗܪ. نعم. ܐܡܐ ܚܣܝܐ ܕܣܘܪܝܐ ܟܠܗ ܗܪ. ܟܠ ܕܟܘܬܐ ܐܢܐ ܐܣܘܪ̈ܐ ܕܘܟ ܟܡܩܘܬܐ ܙܬܪ ܥܡܝܗܝ؟ محقق. ܡܫܝܘܐ ܠܗ ܣܬܢܐ ܥܓܒܐ ܡܝܩܪܐ ܦܟܪܝ ܣܬܢܐ ܥܝܢܝ ܫܘܠܐ ܟܬܠܗ، ܦܟܪܝ ܐܟܝ ܐܘܡܪ ܢܫܐ ܡܕܐ ܕܟܡܥܘܢ ܠܘܟ ܡܝ جماعة ܕܡܗܠܟ ܒܬܪܘܟ، ܕܡܥܩܒ ܐܘ ܕܪܒܐ ܗܬ ܕܟܡܗܠܟܬ ܐܕܝܘܡ ܐܝܒܗ. ܟܝܬ ܢܫܐ، ܝܥܢܝ جماعة ܕܘܟ، ܡܢ ܝܘ ܐܘ تحالف ܕܘܟ ܐܒܘܢܐ، ܡܢ ܝܘ ܕܟܡܕܒܪ ܐܝ جماعة ܥܡܘܟ؟ ܟܝܬܘ غلبة ܢܫ̈ܐ، ܡܫܝܚܐ ܟܐܡܪ، ܟܠ ܝܘܡ ܣܘܦܩ ܠܗ ܒܝܫܬܐ. Donc ܟܠ ܝܘܡ، chaque jour suffit sa peine. ܟܠ ܝܘܡ ܟܡܟܦܐ ܠܗ. ܐܝ.